ଦେଖ, ମୁଇଁ କହେଲି କି ନି? ଏକ ସେକେଣ୍ଡ ନାଇଁ ଯାର୍ ଦେଖ, ପହଞ୍ଚୁଛେ। ବୁଆ, ଇଟା ଦୁଇ ହାତିଆରଟା ଗୁଟେ ରେ ବୁଆ। ମା। ଷ୍ଟାଟସ୍, ଷ୍ଟାଟସ୍, ଷ୍ଟାଟସ୍ ଦିଆ ହଉଛେ ଖାଲି। ପିଲା, ଧନୁଯାତ୍ରାରେ କୃଷ୍ଣ ପୁତନାକେ ମାଏଲେ, ପୁତନାର୍ ଶବ କାଣା ହେଲା, କାଣା କଲେ? କୃଷ୍ଣ ଯେତେବେଲେ କଂସକୁ ମାରଲା, କଂସର୍ ଶବ କାଣା କଲେ? ଇତି ଆମର୍ ଭାଇମାନେ। ପୁତନାର୍ ଶବ କାଣା କଲେ ଆର୍ ସେ କଂସର୍ ଶବ କାଣା କଲେ ଯେ କହ। ଆଇ ସରିଗଲୁ, ଆଜି ଇନେ କଥା। ଇନେ କଥା କର। ସଖା, ତ ପୁତନା ଅସୁରୀ ଯେତେବେଲେ ମଲା, ପୁତନା ଅସୁରୀର ଶବ କାଣା ହେଲା, କାଣା କରା ହେଲା? କେନେ ନେଇକରି ରଖଲେ କି କାଁ କଲେ କି ପୁଡ଼ାଲେ? କଲେ କି ପୁଡ଼ାଲେ କି ଫିକଲେ? ସଖା। ଆର୍ କଂସରଟା ବି କାଁ ହେଲା? ପୁତନା ଅସୁରୀ ପୂର୍ବ ଜନ୍ମରେ କିଏ? କିଏ? ସଖା। ହଁ, ହଁ। ବାବୁରେ, ପୂର୍ବ ଜନ୍ମେ ପୁଣି ଆରେ ଚିତ୍ରମତୀ ବୋଲିରେ କଇ ଦାନବୀ ଥିଲା। ସେ ଚିତ୍ରମତୀ କେନ୍ତା କରିଛେ? ଆରେ ଦାସୀକୁ ଧରି ନଣା ହର ଉଦ୍ୟାନକେ, ଆରେ ଦାସୀକୁ ଧରି ନଣା ଉଦ୍ୟାନ ବନକେ। ଆରେ ମୃଗୟା ଆଶାରେ ଗଲା ଚିତ୍ରମତୀ, ମୃଗୟା ଆଶାରେ ଗଲା। ସେ ଚିତ୍ରମତୀ ସ୍ୱର୍ଗରେ ସେ ଦିନେ କେନ୍ତା କରିଛେ ଚିତ୍ରମତୀ, ତାର ଦାସୀ ମାନକେ ଧରିକରି ଉଦ୍ୟାନ ବନକେ ସେ ଭ୍ରମଣ କରି ଯାଇଛେ। ତ ମୃଗୟା ଆଶାରେ ଯାଇଛେ। ତ ମୃଗ କିଛି ଯେତେବେଲେ ସେ ବନରେ ନାଇଁ ପାଏଲା, ହଁ, ହଁ। ଗୋମାତା ଚରୁଥିଲେ। ବାସ୍, ବାସ୍। ତ ଗୋମାତା ଯେତେବେଲେ ଚରୁଥିଲେ, ସେ ସବ ଚିତ୍ରମତୀ କେନ୍ତା କଲା? କାଁ କଲା? ଆରେ ମୃଗ ବୋଲି କରି ଗୋମାତାକେ ପୁଣି ରେ, ଆରେ ଶର ମାରି ଦେଲା ପୁଣ। ସଖା, ଆରେ ସେଇ ଶର ଯାଇ ଆର୍ ଗୋମାତା ସ୍ତନରେ, ଆରେ ସେଇ ଶର ଯାଇ ଗୋମାତା ସ୍ତନରେ, ଆରେ ବାଜିଗଲା ଅନୁକ୍ଷଣ ଗୋମାତା। ଇନ୍ଦୁ ପ୍ରାଣ ଗଲା ପୁଣ। ସଖା, ଯେତେବେଲେ ଚିତ୍ରମତୀ ଗୋମାତାକେ ଯେତେବେଲେ ମୃଗ ବୋଲିକରି ଶର ବୃଷ୍ଟି କରିଦେଲା, ବାସ୍, ବାସ୍। ସେ ଶରଟା ଯାଇକରି ଚିତ୍ରମତୀ ସ୍ତନରେ ବାଜିଗଲା। ହଁ, ହଁ। ଚିତ୍ରମତୀ ତାହାକେ ଅଭିଶାପ ଦେଲେ। କାଁ ବୋଲି? ରେ ଚିତ୍ରମତୀ, ହଁ, ହଁ। ତୁଇ ମତେ ମୃଗ ବୋଲିକରି ଶର ବୃଷ୍ଟି କରିଦେଲୁ। ବାସ୍, ବାସ୍। ତତେ ମୁଇଁ ଅଭିଶାପ ଦଉଛେଁ ବୋଇଲେ। ହଁ, ହଁ। କାଁ ବୋଲିକରି ଅଭିଶାପ ଦେଲେ? କାଁ ବୋଲି ଦେଲେ? ଆରେ ଦ୍ୱାପର ଯୁଗରେ ତୁଇ ପୁତନା ଅସୁରୀରେ ହଇଣ ଜନମ ହେବୁ। ଆରେ ମୋହର ସ୍ତନରେ ତୁଇ ଶର ମାରିଦେଲୁ। ସଖା, ଆର୍ ସେ ସ୍ତନରେ ପ୍ରାଣ ନେବୁ ରେ ପୁତନା। ସ୍ତନ ମରଣ ହଇବୁ। ଚିତ୍ରମତୀ ଗୋମାତାକେ ମୁଡ଼ିଆ ମାଇଲା। ବାସ୍, ବାସ୍। ମୁଇଁ ଯଦି ପୁତନା ଅସୁରୀ ହେମି, ହଁ, ହଁ। ସ୍ତନ ପାନରେ ମତେ କିଏ ମାରବା? ତ ସେ ଚିତ୍ରମତୀ ସେ ଗୋମାତାକେ ବର ପ୍ରାପ୍ତି ମାଗୁଛେ। କାଁ ବୋଲି? ମୁଇଁ ଯଦି ପୁତନା ଅସୁରୀ ହେମି ମା, ମୁଇଁ କେନ୍ତା କରି ମୁକ୍ତି ପାଇମି କହ? ମୁକ୍ତି ପାଇମି, ହଏ, ହଏ। ତ ପୁତନା ଅସୁରୀକେ ଯେତେବେଲେ ଗୋମାତା ବର ଦଉଛନ୍ ଚିତ୍ରମତୀକେ, ବାସ୍। ଯେ କୃଷ୍ଣଚନ୍ଦ୍ର ଭଗବାନ ଜନ୍ମ ହେବେ, ତତେ ମାରବେ। ହଏ, ହଏ। ସ୍ତନ ପାନରେ ତାପରେ ତୋର ପ୍ରାଣ ଛାଡ଼ିକରି ପିଣ୍ଡରୁ ପ୍ରାଣ ପଲେଇ ଯିବ। ଆଚ୍ଛା। ତାପରେ ତୁଇ ମୁକ୍ତି ହେବୁ। ହଏ। କିନ୍ତୁ ଆଜ୍ଞାଙ୍କର ପ୍ରଶ୍ନ, ପୁତନା ଅସୁରୀକେ ଶବ ଦାହ କଲେ କିମ୍ବା ତାର ମୃତ୍ୟୁ ଶବଟା କେନାଡ଼େ ଗଲା? ତାର ଶବକେ କାଁ କଲେ ଯେ କହ। ସଖା, ହଁ। ନନ୍ଦ ଖୁଡ଼ କାହାକେ କହେସନ୍? କାହାକେ? ନନ୍ଦ ରାଜାର ଗାଈ କେତେ ନାଇଁ କେତେ। ବାସ୍। ତ ତେଣୁକରି ନନ୍ଦ ରାଜା କେନ୍ତା କଲା? କେନ୍ତା କଲା? ଆରେ ଗୋବର ଖଣାକେ ନେଇ ବାବୁରେ ଗୋବରଖଣାରେ ନେଇ ପୁତୁନାର ଶବକୁ ଆରେ ପୋତି ଦେଲା ସେ ଗୋବରେ ପୁତୁନା ଅସୁରୀକୁ। ଆହା, ହେଲା ବଡ଼ ଦୁଃଖ ରେ ବା। ସଖା, ପୁତୁନା ଅସୁରୀ ଯେତେବେଲେ ଆଁ କରିକରି ପାଟି ବିସ୍ତାର କରିକରି ମରିଗଲା, ଯୋଜନେ ପର୍ଯ୍ୟନ୍ତ ତାର ଶବଟା ଉପରକେ ଉଠିଗଲା। ବାସ୍। ହେଲେ ତାହାକେ ପୁତବାର ଲାଗି ଜାଗା ନାଇଁ ପାଇଲେ। ନାଇଁ ପାଇଲେ। ତେଣୁ କରି ନନ୍ଦ ରାଜା କାଁ ବୋଲୁଛନ୍? କାଁ ବୋଇଲେ? ଆରେ ପୁତୁନା ଅସୁରୀ ନେଇ ଗୋବରଖଣାରେ। ଆରେ ଶବ ନେଇ ପୁତି ଦେବ ପୁତୁନା ସେଠାରେ। ଆରେ ଶବ ନେଇ ପୋତି ଦେବ ପୁତୁନା ସେଠାରେ। ଆଜିକାଲି କହୁଛୁ ଖତ୍ ଗଦା। ହଏ, ହଏ। ନେବ ଏ ଖତ୍ ଗଦାରେ ପୁତି ଦେବ। ହଁ, ହଁ। ତ ନନ୍ଦ ରାଜା ସମସ୍ତଙ୍କୁ ଆଦେଶ ଦେଇଦେଲେ, ହଁ, ହଁ। ଇ ପୁତନା ଅସୁରୀକେ ମୋର ଏତେ ଡେଙ୍ଗରେ ମୋର ଗୁଟେ ଗୋବର ଖଣ୍ଡା ଅଛେ, ସେ ଗୋବର ଖଣ୍ଡାରେ ନେଇକରି ଯ ପୁତି ଦେବ ବୋଇଲେ। ବାସ୍। ଇଟା କେନ୍ ବହିର କଥା? କେନ୍ ବହିଟା? ଆଜ୍ଞା ମାନଙ୍କର ପ୍ରଶ୍ନର ଅବଜେକ୍ସନ ବି କରି ପାରବେ। ହଁ, ହଁ। ଆଜ୍ଞା, ଅବିଶ୍ୱାସ ଥିଲେ ଦେଖ ହରିବଂଶ ଯାଇ। ଆରେ ତୃତୀୟ ଖଣ୍ଡର କଥା ଚାଣ୍ଡାଲ କହଇ। ତୃତୀୟ ଖଣ୍ଡର କଥା ଚାଣ୍ଡାଲ କହଇ। ସଖା, ପୁତନା ଅସୁରୀ ଯେତେବେଲେ ମରିଗଲା, ହଏ। ତାର ଶବକେ ଗୋବର ଖଣା କିମ୍ବା ଖତ ଗଦାରେ ନେଇକରି ପୋତି ଦେଲେ। ବାସ୍, ବାସ୍। ସଖା, ହଁ, ହଁ। କଂସର ଶବ କେନ୍ତା କଲେ? ହେଟା ତ କହେମି ବୋଲଛେଁ। ମା କହିଛନ୍ କାଁ ବୋଲି? କାଁ ବୋଲି? ଆରେ କଂସ ରାଜା ମରିଗଲା। ଆରେ କଂସ ରାଜା ମରିଗଲା। ଆରେ କୃଷ୍ଣକେ ସେ ଦେଖି ଭଲା ହୋ, କଂସ ରାଜା ମରିଗଲା। ସଖା, ଭାଗବତ ଗ୍ରନ୍ଥରେ କୃଷ୍ଣ ଭଗବାନକେ କଂସ ଦେଖିକରି ଜଗତିରୁ ଖସିକରି ମଲା। ହେଲେ ହରିବଂଶ ତୃତୀୟ ଖଣ୍ଡରେ ହଁ, ହଁ। କୃଷ୍ଣ ଭଗବାନ ଦୁହି ଗୋଡ଼ ଧଇଲେ ଆର୍ କଂସକେ ନେଇକରି କର୍ଣ୍ଣାଞ୍ଚଳ ପର୍ବତରେ କଚାଡ଼ି କଚାଡ଼ି ମାଇଲେ। ଇଟା ହରିବଂଶର କଥା। ଭାଗବତରେ କୃଷ୍ଣକେ ଦେଖିକରି କଂସ ଜଗତରୁ ଖସିକରି ମଲା। ଆହା। ବ୍ରହ୍ମବୈବର୍ତ୍ତ ପୁରାଣରେ କୃଷ୍ଣ କେନ୍ତା କରି କଂସକେ ମାରମି ବଏଲେ? କେନ୍ତା କରି? ସୁଦର୍ଶନ ଚକ୍ରରେ ତାଙ୍କର ମୁଣ୍ଡ କାଟିଦେଲେ। ସତେ? ବ୍ରହ୍ମ ପୁରାଣରେ କୃଷ୍ଣ କେନ୍ତା କରି ମାରମି ବଏଲେ? କେନ୍ତା କରି ମାରମି ଆର୍ ବଏଲେ? ମୁଷ୍ଟି ହାତରେ ପିଟି ପିଟି କଂସକେ ମାରିଦେଲେ। ସିଧାରେ ଖାଲି। ସଖା, ସେଥିର୍ ଲାଗି ଭାଗବତ ଗ୍ରନ୍ଥ କହିଛେ। କାଁ ବୋଲଛେ? କ୍ଷଣେ ନିମିଷେ ଥିଲେ ପ୍ରାଣ ଆର୍ ନେଇ ନ ପାରେ କାଳ ଯମ। କାଳ ଯମ। ତୋର ଜୀବନ ଯଦି 2 ମିନିଟ ଅଛେ, ଯମରାଜା ଜୁଗିଥିବା, ତୋତେ ଛୁଏଁ ନାଇଁ। ହଁ। କିନ୍ତୁ କାଳର ବେଳେ ଜଗତର କାଳକେ କେବା ସାମରଥ। ଯାହାର କାଳ ପୁରୁଥିବା ତାହାକେ ହର ବ୍ରହ୍ମା ବି ରଖି ନି ପାରେ। ହଁ, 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 ହଁ। କେତେବେଲେ ଯମ ବେଟି ନେଇଯିବା ଜାନି ନି ପାରୁ। କାହିଁ ଜାନବୁ? ସଖା, ଆରେ କଂସ ରାଜା ମରିଗଲା। ଶୁଣ ହେ ପଣ୍ଡିତ ଭଲା, କଂସର ମରଣ ହେଲା। ଦୈବର ଘଟ ସୂତ୍ର ଜ୍ଞାନ କରିବ ଭଲା, କଂସର ମରଣ ହେଲା। ଶୁଣ ହେ, ଶୁଣ ହେ ପଣ୍ଡିତ ଭଲା, କଂସର ମରଣ ହେଲା। ହଁ, ବୋଇଲେ। ତୁଇ କେଡ଼େ ପାପ କଲୁ? ହଁ। ଆର୍ ମୋର୍ କଂସ ବୋଲି ପୁଅକେ ତୁଇ ମରେଇ ଦେଲୁ। ମା। ହେଲେ କୃଷ୍ଣ ଭଗବାନ ଇନ୍ଦୁମତୀକେ କାଁ ବୋଲୁଛନ୍? କାଁ ବୋଇଲେ? ଆର୍ ମତେ ମୋର୍ ମାମୁଁ ଦେଖିଲା, ମଞ୍ଚରୁ ଖସି ନ ମଲା। ଗୋ ଇନ୍ଦୁମତୀ, ତୁଇ ମତେ ସିନା ଦୋଷ ଦେବୁ। ବାସ୍। ମତେ ମୋର୍ ମାମୁଁ ଦେଖଲା ଯେନ୍ତା ପଡ଼ିକରି ମଲା, ମୁଇଁ ହେଲେ କାଁ କରମି? ମୁଇଁ ହେଲେ। ସଖା, ଆର୍ ମଞ୍ଚରୁ ମତେ ଦେଖିଲା, ମାମୁଁର ମରଣ ହେଲା। ଦଇବର ଘଟା ସୂତ୍ର କେ ଆନ କରିବ ଭଲା, ଶୁଣ ହେ ପଣ୍ଡିତ ଭୋଲା। ଏ କଂସର ମରଣ ହେଲା, ଶୁଣ ହେ ପଣ୍ଡିତ ଭୋଲା। ସଖା, ତ କଂସ କାହିଁକି ମଲା? କାହିଁକି ମଲା? ତାର ପୂର୍ବ ଭାଗ୍ୟରେ କଂସର ଲେଖା ଥିଲା। ହଁ। ରାମଚନ୍ଦ୍ର କହିଥିଲେ, କାଳନେମି, ହଁ, ହଁ। ତୁଇ ଦ୍ୱାପର ଯୁଗରେ କଂସ ରୂପରେ ଜନ୍ମ ହେବୁ ଆର୍ ପୃଥିବୀକେ ଯେତେବେଳେ ଅତ୍ୟାଚାର କରବୁ, ହଏ, ହଏ। ସେ ସମୟରେ ମୁଇଁ ତୋର ଆଘେ ଦେଖେଇ ହେମି। ମା। ମତେ ଦେଖିକରି ତୋର ଆୟସ ସମ୍ପୂର୍ଣ୍ଣ ଚୁକ୍ତି ହେଇଯିବା। ପର୍ଛା ଶେଷ ହେଇଯିବା। ସଖା, ହଁ। ତେଣୁକରି କୃଷ୍ଣକେ ଦେଖିଦେଲା ଯେନ୍ତା କଂସର ମରଣ ହେଇଗଲା। ଦେଖଲ ହେଟା। ତ କାଁ ହେଲା ଯେ ମରଣ ହେଲା? କାଁ ହେଲା ଯେ ହେଲା? ସଖା, ଆରେ ବ୍ରହ୍ମା ବରେ ବଳିଆର ରାଜା ବୀର କଂସ ସୁର। ବ୍ରହ୍ମା ବରେ ବଳିଆର ରାଜା ପୁଣି କଂସ ବୀର। ସଖା, କଂସ ଅସୁର ନି ବୋଲିକିରି କଂସାସୁର ବୋଲସନ୍। ବୋଲସନ୍ ତ ବୁଆ, କଂସାସୁର ବୋଲସନ୍। ମୁଇଁ ଗୁଟେ ଗୁଟେ ଜାଗାରେ ଗୁଟେ ଗୁଟେ କଂସ ମାନେ ବାହାରସନ୍ ଯେ ବି ଧରସି। କେନ୍ତା? କଂସ ଆର୍ କଂସା। ହଏ। କଂସାସୁର ଆର୍ କଂସସୁର ବି ବୋଲୁଛ୍। କଂସ ଅସୁର। ହଏ। ହେଲେ ରାବଣ ମାନେ କଂସାସୁର ବୋଲସନ୍। ରାବଣ ଗୁଟିକେ ଧରିଥିଲି। କେନ୍? ଦୁର୍ମିଳାସୁରକେ ଯେତେବେଲେ ଉଗ୍ରସେନ ରୂପରେ ଆସିକରି ଦୁର୍ମିଳାସୁର ଯେତେବେଲେ ଇନ୍ଦୁମତୀକେ ହରଣ କଲା, ବାଃ ଗୋ। ଗୁଟେ ଝିଅ ଆର୍ ଗୁଟେ ପୁଅ ଜନ୍ମ ହେଲେ। ହଁ। ପୁଅର ନାଁ କଂସ ଆଜ୍ଞା, ଆର୍ ଝିଅର ନାଁ କଂସା। ସତେ କାଁ? ଗୁଟେ ପୁଅ ଆର୍ ଗୁଟେ ଝିଅ ଜନ୍ମ ହେଲେ। କଂସ ରାଜା ଆର୍ କଂସା ଅସୁରୀ ଜନ୍ମ ହେଲେ। ଆଚ୍ଛା। ଇଟା ଦୁଇ ଭାଇ ଭଉଣୀ। ବାସ୍, ବାସ୍। ଦୁର୍ମିଳାସୁରର ଔରସରୁ। ବାସ୍, ବାସ୍। ତେଣୁକରି ଏକ ବୀରବର କଂସାସୁର। କଂସାସୁର ବୋଲସନ୍ ତ। ଫେଲ୍ ହେଇଯାଏସି। ହେଟା ଫେଲ୍ ହେଇଯିବା, ମୁଇଁ କାଟି ନାଇଁ ହୋ, ତୁଇ କାଟି। ସଖା, ତ କେନ୍ତା ହେଇଛେ? ଆରେ କଂସ କଲା ଅତ୍ୟାଚାରୀ, ଧରିତ୍ରୀ ସହି ନେଇ ପାରି। କଂସ ହେଲା ଅତ୍ୟାଚାରୀ, ଧରିତ୍ରୀ ସହି ନେଇ ପାରି। ନିଜ ବିଷ୍ଣୁଙ୍କର ପାଶେ ଯାଇଣ ପ୍ରଣାମ କଲା, କଂସର ମରଣ ହେଲା। କଂସ ଅତ୍ୟାଚାରୀ କଲା, କଂସର ମରଣ ହେଲା। ସଖା, ଆଜ୍ଞାଙ୍କର ତିନିଟା ପ୍ରଶ୍ନ ସରଲା। ହଏ, ହଏ। ମଣିଷର ଆୟୁଷ 120। ହଏ। ଅତ୍ୟାଚାର ପାପ କରବାର ଲାଗି 60 ବର୍ଷ ବି ଆର୍ ନି ବଞ୍ଚୁନ। 60 କେ ଯୋଉ 40ରେ ପଟ ପଟ ମଲେନ ଏବେ। ତୁଇ ସୋର କରିଥିବୁ। ହଁ। ଆର୍ ଗୁଟେ ଇଲେକସନ ହେଲା 40 ବର୍ଷ କି 50 ବର୍ଷ ଭତ୍ତା ଦେବି। ଦେବେ ତ। କାଏଁଥି ଲାଗି? କାହିଁ ଲାଗି? 60 ବର୍ଷ ତ ମଣିଷ ନି ବଞ୍ଚଲା, 60 ବର୍ଷରେ ଭତ୍ତା ଦେବେ କେତେବେଲେ? ହଏ ତ। ସଖା, ଇଟା ସୋର କରିଥିବୁ, ଆରେ ଇଲେକସନରେ 50 କେ ଭତ୍ତା ଆସବା। ଆସବା, ଆସବା। ତ କାହିଁକି ପୃଥିବୀ ଅତ୍ୟାଚାର ହେଲା? କାହିଁ ଲାଗି ହେଲା? ଭାଗବତ ଗ୍ରନ୍ଥରେ ଜଗନ୍ନାଥ ଦାସ କବି ବି ଲେଖିଛନ୍। ହଁ, ବୋଇଲେ। ଅଚ୍ୟୁତାନନ୍ଦ ମାଳିକାରେ ବି ଲେଖିଛନ୍। ହଁ, ହଁ। ଭୀମ ଭୋଇ ସନ୍ତ କବି ଭଜନ ମାଳାରେ ଲେଖିଛନ୍। ବାସ୍, ବାସ୍। ପର୍ବତ ପରାୟେ ଆପଣାର ଦେଖେ ବହିଲେଣି ପାପ ଭାର। ପିତା ତୁଲେ ଝିଅ, ମାତା ତୁଲେ ପୁଅ, ସୁଖେ କରୁଛନ୍ତି ଘର। କରୁଛନ୍ ବା। ମା ପୁଅର ସମ୍ପର୍କ ହଉଛି, ବାପ ଝିଅର ସମ୍ପର୍କ ହଉଛି। ପଣ୍ଡିତମାନେ ଅବିବେକ ହୋଇବେ ଆର୍ ଜ୍ଞାନୀମାନେ ବେଶ୍ୟାପୁର। ବାସ୍। କେହି କାହାରି ଜାତି କୁଳ ନ ରଖି ହୋଇଲେଣି ଏକାକାର। ଏକାକାର। ତୁଇ ତ ଜାନିଛୁ ରେ, ଶହ ଶହ ବର୍ଷ ଯିଏ ତପସ୍ୟା କରିଥିଲା, ସାରଥୀ ବାବା ବି ଦିନେ ଜଡ଼ ଛିଡ଼େଇ ଦେଲା, ଜେଲକେ ପଲାଲା। ହଁ ତ, ଇ କଲି ଯୁଗେ। ଆର୍ ପଦେ ଭୀମ ଭୋଇ ଲେଖି ଦେଇଛନ୍। ଗୁରୁଠାରେ ଶିଷ୍ୟ ହୋଇ ଅବିଶ୍ୱାସ, ମହାଜନମାନେ ଚୋର। ବେଶ। ସାଅନ୍ତ ପାଖରୁ ସେବକ ପରାଣୀ ପଲାଇ ଗଲାଣି ଦୂର। ଆଚ୍ଛା, ଆଚ୍ଛା, ଆଚ୍ଛା। ତୁଇ ତ ଜାନିଛୁ, ଚାରିଟାର ମା ଠେଙ୍ଗୁଆ ପିଲା ଧରିକରି ଅଣ୍ଡା ବେଟି ଫେରାଲ। ତାମିଲନାଡୁ। ତେଣୁକରି ପୃଥିବୀରେ ଯେତେବେଲେ ମହା ଅତ୍ୟାଚାର ପାପ ହେଉଛେ, ସଖା, ଇ କଳି ଯୁଗ ହେଲା ଅତ୍ୟାଚାରୀ। ଚାରୀ। ଏ କଳି ଯୁଗ ହେଲା ଅତ୍ୟାଚାରୀ ରେ, କଲି ଗାଁ ଯାଉଛେ ସରି। ଦିନେ ଯିବୁ ରେ ଘରୁ ବାହାରି। ଏ ଦିନେ ଯିବୁ ରେ ଘରୁ ବାହାରି ରେ, କଲି ଗାଁ ଯାଉଛେ ସରି। ସଖା, ତ ପୃଥିବୀର ଆୟସ କାହିଁକି ସରୁଛେ? କାହିଁ ଲାଗି ସରୁଛେ? ଏ ମଣିଷର ଆୟସ କାହିଁକି ସରୁଛେ? କହ। ଗୁଟେ ଗୁଟେ ଅଭିଶାପ ପଡ଼ି ଯାଉଛେ। ସତେ କାଁ ପିଲା? ସେ ଅଭିଶାପ କେନ୍ଟା? କେନ୍ଟା? ଆରେ କେଡ଼େ ଦୁଃଖେ ତୋର୍ ମା ଜନମ କଲା, ତାହାକେ ନେ ପାରଲୁ ଚିନି। ବୟସ ଗଲା ବେଲେ ମନ୍ ଜାନି ମୁଠେ ନେ ଦେଉଛୁ ଅରନ ପାନି। କେଡ଼େ ଦୁଃଖେ ତୋର୍ ମା ଜନମ କଲା, ତାହାକେ ନେ ପାରଲୁ ଚିନି। ଆର୍ ବୟସ ଗଲା ବେଲେ ମନ୍ ଜାନି ମୁଠେ ନେ ଦେଉଛୁ ଅରନ ପାନି। ସଖା, କେଡ଼େ ଦୁଃଖେ ତୋର୍ ମା ଜନମ କରିଛେ ରେ, ତାହାକେ ନେ ପାରଲୁ ଚିନି। ବାସ୍, ବାସ୍। ବୟସ ଗଲା ବେଲେ ମନ୍ ଜାନି ମୁଠେ ନେ ଦେଲୁ ଅରନ ପାନି। ଆମେ ଛୋଟ ଥିଲେ କୁରକୁରି ଖାଇବୁ ପୁଅ। ଏ ବା ଚକୋଲେଟ ଖାଇବୁ, ଏ ବା ଚାଉମିନ ଖାଇବୁ, ହେ ଏଗ ରୋଲ ଖାଇବୁ କାଁ, ଆର୍ କାଣା ମିଟ୍ ଖାଇବୁ କାଁ? ସେ ମା ବାପା ଯଦି ବୁଢ଼ା ବୁଢ଼ୀ ହେଇଯିବେ, ଏ ପୁଅ ତୁଇ ବଜାରକେ ଯାଉଛୁ, ମତେ ଅମକା ଜିନିଷଟେ ଆନିଦେବୁ, ହଁ। ଭାତ ଦୁଇଟା ଖାଇମି ବୋଇଲେ କାଁ ବୋଲୁଛନ୍ କହ ତ? ହଁ, ବୁଢ଼ା ବୁଢ଼ୀ ହେଲେନ ଖାଇବାର୍ ଲାଗି ମରି ଯାଉଛନ୍ ବୋଲବେ। କାଲିର୍ ସୁଗର ବାହାରଲା, ହସ୍ପିଟାଲକେ ନେଇଥିନି ଯେ। ହଏ, ହଏ, ହଏ। ଜଣେକେ ସାକ୍ଷୀ ଦେବି। ହଁ, ତ ଦେଖ। ତୋତେ ଭଲ୍ ଭଲ୍ ତୁନ୍ ସାଙ୍ଗ୍ ଆନିଦେମି ଆର୍ ଖାଇବୁ। ହଁ। ଆର୍ ଝାଡ଼ା ବସବୁ, ଏଡ଼କି ସୁନ୍ଦରୀ ମାହାଜି ବି ଆଇଛନ୍ ତୋର୍ ଝାଡ଼ା ପକାବା ବୋଲି। ହଁ ବା, ମାହାଜି ବିନା ତ ଚଲି ନି ହୁଏ। ସଖା, ସେଥିର୍ ଲାଗି କହିଛେ, କାଁ ବୋଲଛେ? ଆରେ ଯେନ୍ତା କରିଥିବୁ ସେ ଫଲ ପାଇବୁ ରେ, ସେ ଫଲ ପାଇବୁ, ସେ ଫଲ ପାଇବୁ। ତୋର୍ ମା ବୁଆର୍ ସେବା ଯଦି ନି କରବୁ, ତୋର୍ ପଛେ ଜଣେ ଆସୁଛେ। ବାପେ ଆଉଛେ, କେ ଆଉଛେ? ତୋର୍ ପୁଅ ବହ ଭାଙ୍ଗବେ ଗୋ ମାନ ତ ଖରି ରେ, କଲି ଗାଁ ଯାଉଛେ ସରି। ଦିନେ ଯିବୁ ରେ ଘରୁ ବାହାରି ରେ, କଲି ଗାଁ ଯାଉଛେ ସରି। ସଖା, କାଁ ହେଲା ଯେ ନିଜର ମା ବାପାକେ ନାଇଁ ପଚରାବାର ଜାନିଛୁ କାଁ? କାଁ ହେଲା ଯେ? ଆରେ ନେ ମାନିବେ ପୁଏ ପିତା ମାତାର ବୋଲ, ମାହାଜିଟା ହେଲା କାଲ। ଏ ଘରର ମାଇକିନା ଲାଗି ବୋଲି ତୋର ମା ବାକେ ଭୁଲଲୁ। ବାহ ଗୋ। ସଖା, ଆରେ ବାପ ଭାଇ କେତେ ଭୁଲି ଯିବୁ ବାବୁ, ପକେଇ ଦେବ ମାୟା ଜାଲ। ସଖା, ନାଇଁ ମାନିବେ ପୁଏ ପିତା ମାତାର ବୋଲ, ଆର୍ ଘରର ମାଇକିନାଟା ହେଲା କାଲ। ହଏ, ହଏ। ବାପ ଭାଇ କେତେ ଭୁଲି ଯିବୁ ବାବୁ, ପକେଇ ଦେବା ମାୟା ଜାଲ। ବୁଆ, କେନ୍ତାଟା ରେ ବୁଆ ସେ ମାୟା ଜାଲ? ତୋର ପିଲାକେ ଯଦି 20 କି 22 ବରଷ ହେଲା, ଦେଖ ତ ରେ ମାଇକିନା, ହଁ। ମୋର ପୁଅ କିନ୍ଦ୍ରି ପଡଲାନ, ବିହା କରିଦେମା ଏଇଥର। ନାଇଁ, ଚାଲିଛେ। ସଖା। ମତେ ତ ହେନ୍ତା। ହେଲେ ତୋର ବହ 3 ଲାଖ ଟଙ୍କାର ବୁଲେଟ ଗାଡ଼ି ଆନବା। ହଁ। ଦୁଇ ଗାଡ଼ି ଖୁରି ଗିନା ଆନବା, ସୁନା ରୂପା ଏତ୍କି ଆନବା। ଗୁଟେ ଗାମଲା। ହେଲେ ଗୁଟେ ମାୟା ଜାଲ ଧରି କରି ଆସବା। ହେ ବୁଆ, କେନ୍ତାଟା ସେ ମାୟା ଜାଲ? ସେ ମାୟା ଜାଲ, ଯେନ୍ ସମୟରେ ପହେଲା ତୋର ଘରକେ ତୋର ବହ ଢୁକବା, ପହେଲା ମାୟା ଜାଲ ଖେଲବା। ବୁଆ, କେନ୍ତା କରି ଖେଲବା? ତୁଇ ତ କହେସୁ ରେ ବେଟା। କାଁ ବୋଲସି? ଏ ମା, ଆମର ପିଦର କନକେ ଚାଉଲ ଯୁଡେ ଫିକି ଦେ। ହଁ, ପିଦର ନାହେଲେ ରୁଷବା ନାଇଁ। ହେଟା ପହେଲା ମାୟା ଜାଲ ଖେଲବା। ଓହୋ। ସେ ମାୟା ଜାଲ ଯେତେବେଲେ ଖେଲି ଦେବା, ଆର୍ ଦିନର ଦିନେ ମା ବୁଆକେ ଆର୍ ଭାଇ ଦାଇକେ ଆର୍ ଦଦା ଭାଇକେ ଭୁଲି ଯିବୁ। ନାଇଁ, ମାୟାରେ ତ ସିଧା ବାୟା ହେଇକିରି ଥିବୁ ଆର୍ କାଁ। ମା ବି ଡାକୁଥିଲେ, ହଁ। କାହିଁ ଯାଉଛେ ରେ ପୁଅ ବୋଲେ, ଆଗୋ ତୋର ବହ ଅମକା ଜିନିଷଟେ ଅଣେଇ କରୁଛେ, ନି ଆନିଦେଲେ କେନ୍ତା ହେବା? ହଁ, ସେଟା ସେ ମାୟା, ମହାମାୟା। ସଖା, ସେଥିର୍ ଲାଗି କହିଛେ, ଏ ଆରେ ମୂଢ଼ ମନ, ଆତ୍ମାକେ ତୁଇ ଚିହ୍ନ, ଆତ୍ମାକେ ତୁଇ ଚିହ୍ନ, ଆତ୍ମାକେ ତୁଇ ଚିହ୍ନ। ଭାଗବତ ଗ୍ରନ୍ଥରେ ଜଗନ୍ନାଥ ଦାସ କବି ପଦେ ଲେଖିଛନ୍। କାଁ ବୋଇଲେ? ଫେର୍ କାଣା? ସଖା ର, ଭାଗବତ ଗ୍ରନ୍ଥରେ ଜଗନ୍ନାଥ କବି ଲେଖିଛନ୍। ହଁ, ହଁ। ଆତ୍ମାକେ ନ ଚିହ୍ନୁ ରେ ଅନ୍ଧ, ତୁ କାହୁଁ ଜାଣିବୁ ଗୋବିନ୍ଦ। ଇ ପଞ୍ଚ ଆତ୍ମା କିଏ ଜାଣିଛୁ? ମୁଇଁ କାଁ ଜାନିଛେଁ? ନିଜର ମା ବାପା ଦୁଇଟା ଆତ୍ମା। ହଁ। ଇ ନିଜର ମା ବାପାର ଆତ୍ମାକେ ପହେଲା ଚିହ୍ନିଥା। କେନ୍ତା କେ ଚିହ୍ନମି ଯେ? ସକାଲ ପାଇଲେ ନିଜର ମା ବାପାକେ ମୁଡ଼ିଆଟେ ମାଇଲୁ, ହଁ। ଆର୍ ଭଲସେ ଧିକ୍ ଟିକେ ଯଦି ଦେଲୁ, ହଏ। ତୋର ପାସକେ ହରିଶଙ୍କର ଆର୍ ପୁରୀ ଆସବା। ବୁଆ ଗୋ। ଆର୍ ନିଜର ମା ବାପାକେ ସକାଲ ପାଇଲେ ଭର୍ତ୍ସନା କରୁଥିବୁ, ତୁଇ 3 ଲାଖ ଟଙ୍କା ଧରିକରି ହରିଶଙ୍କର କି ନରସିଂହନାଥ କି ପୁରୀ ଗଲେ ବି ତୋର ଡାକ୍ କେଭେ ନି ଶୁନେ। ସତେ କାଁ ପିଲା? ସେଥିର୍ ଲାଗି କହିଛେ, ପିତା ମାତା ଠାରୁ ବଡ଼ ଯେ ଦେବତା ସରଗ ରାଇଜେ ନାହିଁ। ସରଗ ରାଇଜେ ବି ନାଇଁ ନ। ବ୍ରହ୍ମାଣ୍ଡେ କେନେ ବି ନାଇଁ ନ। ମା ହଁ। ତାଙ୍କରି ଆଶିଷେ ସାହା ଏକା ସିନା ବିପଦରୁ ତରିବ ତୁଇ। ହଁ, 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 ହଁ। ମା ବାପାର ଆଶୀର୍ବାଦ ଟିକେ ଯଦି ପଡ଼ିଗଲା, ପଡ଼ିଗଲା। ତୁଇ ନିଶ୍ଚୟ ଯେଡ଼େ ବିପଦ ହେଲେ ବି ତୋର ଟଲି ଯିବା। ଟଲି ଯିବା। ସଖା, ବେଶ। ତ ଧର୍ମବକ ପଚାରିଥିଲେ ଯୁଧିଷ୍ଠିର ଦେବକେ। କାଁ ବୋଲି? ମଣିଷର ଆତ୍ମା କାଣା ବୋଲିଥିଲେ? ହୟ ତ। ଯୁଧିଷ୍ଠିର କହିଥିଲେ, ପ୍ରଥମ ଆତ୍ମା ଦୁଇଟା ନିଜର ମା ବାପା। ମା ବାପା। ତିନ୍ ନମ୍ବର ଆତ୍ମା ନିଜର ଭାଇ। ନିଜର ଭାଇ। ତୋର ଭାଇକେ ଆଜି ଚଟକନେ ପିଟି ଦେଲେ 4 ଦିନ ତକ ତୋର ନେ ମୁହଁ ଫୁଲେଇଥିବା, 3 ମାସ ବି ମୁହଁ ଫୁଲାବା। ହଁ ତ। ହେଲେ ତାର ଆତ୍ମାରେ ରକ୍ତରେ ଭାଇ ଭାଇ ବୋଲି। ଭାଇ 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 ବୋଲୁଥିବା। ତୋର ଭାଇ ଦେଖୁଥିବା, ତୋତେ କିଏ ଚଟକନେ ପିଟି ଦେଲେ ତାର ପିଣ୍ଡୁ ପ୍ରାଣ ଛାଡ଼ି ଯିବା। କି ମୁସଲି ଧରବା। ସଖା, ଇଟା ତିନ୍ ନମ୍ବର ଆତ୍ମା। ଚାର୍ ନମ୍ବର ଆତ୍ମା ନିଜର ପୁଅ। ବାସ୍, ବାସ୍। ତାମିଲନାଡୁରେ ଥିଲେ ବି ତୁଇ ମରିଗଲେ, ମୁଇଁ ନେଇ ଗଲେ ଲାଶ କେତେବେଲେ ନେଇ ପକାବ ବୋଇଲେ। ହଁ, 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 ହଁ। ତୁଇ ଇନେ ମରିଗଲେ ତାମିଲନାଡୁକେ ରକ୍ତ ଛିତ୍ରି ପଡବା। କାହିଁକି କନେକ୍ସନ ଅଛେ କି ନି? ସଖା, ହଁ। ଇଟା ଚାର୍ ନମ୍ବର ଆତ୍ମା। ହଁ। ପାଞ୍ଚ ନମ୍ବର ଆତ୍ମା ତୁଇ କହ। ହଏ, ମୁଇଁ କହେମି, ମୁଇଁ କୁଷ୍ଠ ବାହାରିଛେଁ କି ନି? ମୁଇଁ ଚାର୍ ଚାର୍ଟା କହିନ, ଗୁଟେ ହେଲେ ହଁ ବୋ, ମୁଇଁ ତ କିଛି ନି ଜାନି ବୋଲି ଖନ୍ଦଲା ବୁଲେଇଛ ସକାଲ ପୁଆ ତକ୍, ବେଲୁଦା ତକ୍। ଆର୍ ମତେ କହ ବୋଲବୁ ଯେ ମୁଇଁ କାଣା ଜାନମି? ଯାହା କହେଲେ ତୁଇ ହଁ ବୋଲବୁ ବୋଲେ କହ। ଆମର ମୁଖିଆ ହିସାବେ। ତୁଇ ଯାହା ବୋଇଲେ ମୁଇଁ ହଁ କରମି। ଯାହା କହେମି, ହଁ, ଭୁଲ ହଉ କି ରାଇଟ ହଉ। ହଁ, ତୁଇ କହ, କହ। ଏ କାଣା ବୋଲମା ବୋ, କହ ତ। ନିଜର ମାହାଜି ଗୁଟେ ଆତ୍ମା। ହଁ, ତୁଇ ମାହାଜିକେ ଠିକ ଚିହ୍ନିଥା। ବାଃ, ମାହାଜି ବିନା କାହିଁ ଚଲବୁ ରେ ଟୁରା। ଇଥିର୍ ଲାଗି ତ ଲେଖିଛେ ଭୀମ ଭୋଇ ସନ୍ତ କବି। କାଁ ବୋଲି ଲେଖିଛେ? ଏ ବଙ୍କୁନାଲ କେ ନ ଯା, ନ ଯା। ସମନରେ ବ୍ରହ୍ମରନ୍ଧ୍ରେ ତୋର ବଗି ଯିବା। ପବନ ଗା ବ୍ରହ୍ମରନ୍ଧ୍ରେ ତୋର ବଗି ଯିବା। ସଖା, ବଙ୍କୁନାଲ ବୋଲେ କେନ୍ଟା ଜାନିଛୁ କାଁ? ମୁଇଁ ନାଇଁ ଜାନି ବାପା। ନିଜର ପତ୍ନୀ ଜନିକେ ବଙ୍କୁନାଲ କୁହାହେସି। ହେଟା ସେଟା। ଇ ନାଲରେ ଯଦି ସ୍ନାନ କଲୁ, ହଁ। କେତେବେଲେ ତୋର ପିଣ୍ଡରୁ ପ୍ରାଣ ଛାଡ଼ି ଯିବା ଜାନି ନି ପାରୁ। ବାସ୍, ବାସ୍। ସେଥିର୍ ଲାଗି ଭୀମ ଭୋଇ ସନ୍ତ କବି ଲେଖିଛନ୍। ହଁ, କାଁ? ଏ ବଙ୍କୁନାଲ କେ ନ ଯା, ନ ଯା। ହଁ, ହଁ। ସମନରେ ବ୍ରହ୍ମରନ୍ଧ୍ରେ ତୋର ବଗି ଯିବା। ପବନ ଗା ବ୍ରହ୍ମରନ୍ଧ୍ରେ ତୋର ବଗି ଯିବା। ସଖା, ଭୀମ ଭୋଇ ସନ୍ତ କବି କାଁ ବୋଲିକି ଲେଖିଛନ୍? କାଁ ବୋଲି? ଆରେ ନାରୀ ମାୟାରେ ପଡ଼ିଛୁ ରେ ମୂଢ଼ ମନ। ଆରେ ଚାରି ପ୍ରକାର ରୂପ କରିବ ଧାରଣ। ଆରେ ଚାରି ପ୍ରକାର ରୂପ କରିବ ଧାରଣ। ସଖା, ନିଜର ପତ୍ନୀ ଦିନକୁ ଚାରଟା ରୂପ ବଦଲାବା। ଭାଇ, ମାଝି ମାନେ ବି ଚାରଟା ରୂପ ହଉଛନ୍? ନିଜର ପତ୍ନୀ ଦିନକ ଚାରଟା ରୂପ ବଦଲି ପାରସି। କେନ୍ତା କେନ୍ତା ସେ ରୂପ କହ ତ? ସଖା, ଆରେ ଚାରି ପ୍ରହରକେ ଚାରି ରୂପ ହେବ ସବୁଦିନ। ଚାରି ପ୍ରହରକେ ଚାରି ରୂପ ହେବ ସବୁଦିନ। ସମନରେ ବ୍ରହ୍ମରନ୍ଧ୍ରେ ତୋର ବକି ଯିବା, ପବନ ଗାଁ ବ୍ରହ୍ମରନ୍ଧ୍ରେ ତୋର ବକି ଯିବା। ସଖା, ତ ଦିନକ ଚାରଟା ରୂପ ନିଜର ମାଇକିନା ବଦଲି ପାରବା। ସେ କେନ୍ କେନ୍ ରୂପ ଜାନିଛୁ କାଁ? କହ ତ। ସଖା, ଆରେ ପ୍ରଥମ ପ୍ରହରୁ ନାରୁ ଖଟୁ ଉଠିବ। ଆରେ ଝାଡୁ ଧରି ଚାଣ୍ଡାଲୁଣୀ ରୂପ ହୋଇବ। ଆରେ ଝାଡୁ ଧରି ଚାଣ୍ଡାଲୁଣୀ ରୂପ ହୋଇବ। ସଖା, ନିଜର ମାଇକିନା ଯଦି ସକାଲ ପାଇଲେ ଖଟୁ ଉଠି କରି ଯଦି ଝାଡୁ ବେଟଲା, ହଏ। ସେ ସମୟରେ ଚାଣ୍ଡାଲୁଣୀ ରୂପ ଧାରଣ କର। ସେଥିର୍ ଲାଗି କହିଛେ, ମାଇକିନା ଜୀବନ ହେଇଥିବା ଗୋ ମୋର ମା ମାନେ, ତୁମେ 3ରୁ 5 ପର୍ଯ୍ୟନ୍ତ ନିଶ୍ଚୟ ଉଠିକରି ଝାଡୁ ବେଟବ। 5ରୁ 6 ହେଇଗଲା, ଚାଣ୍ଡାଲୁଣୀ ରୂପ ତାହାକେ କୁହାହେସି। ଆର୍ ତାର୍ ମୁହଁ ଦେଖଲେ ଜୟ ନି ହୁଏ। ବ୍ରାହ୍ମଣ, କ୍ଷତ୍ରିୟ, ବୈଶ୍ୟ ଆର୍ ଶୂଦ୍ର। ହଁ। ବ୍ରାହ୍ମଣ ପତ୍ନୀ ବି ଯଦି ହେବା, ହଁ। ବ୍ରହ୍ମ ମୁହୂର୍ତ୍ତେ ନି ଉଠିକରି ଯଦି ବେଲୁଦାକେ ଉଠଲା, ହଁ। ତାର୍ ମୁହଁ ସେଦିନ ଦେଖଲେ ଜୟ ନି। ହେନ୍ତା ହେଲେ ବେଲା ମୋର୍ ମାଝିକେ 3 ବଜାରୁ ଉଠାମି ମା। ସଖା, ସେଥିର୍ ଲାଗି କାଁ ବୋଲୁଛେ? ଆରେ ଚାରି ପ୍ରହର ସଖା, ଆରେ ପ୍ରଥମ ପ୍ରହରୁ ନାରୀ ଖଟୁ ଉଠିବ। ଆରେ ଝାଡୁ ଧରି ଚାଣ୍ଡାଲୁଣୀ ରୂପ ହୋଇବ। ଆରେ ଝାଡୁ ଧରି ଚାଣ୍ଡାଲୁଣୀ ରୂପ ହୋଇବ। ଆରେ ଛେରା ପ୍ରହରା କରିବ ଜାଣିଥାରେ ମୂଢ଼ ମନ। ସବନ ଗା ବ୍ରହ୍ମରନ୍ଧ୍ରେ ତୋର ବଗି ଯିବା, ପବନରେ ବ୍ରହ୍ମରନ୍ଧ୍ରେ ତୋର ବଗି ଯିବା। ସଖା, ପ୍ରଥମରେ ଚାଣ୍ଡାଲୁଣୀ ରୂପ। କିନ୍ତୁ କାହିଁକି ଚାଣ୍ଡାଲୁଣୀ ରୂପ? ବ୍ରହ୍ମ ମୁହୂର୍ତ୍ତରେ 3ରୁ 5 ପର୍ଯ୍ୟନ୍ତ ଯଦି ମାଇକିନା ଜୀବନ ହେଇଥିବା, ଯଦି ଉଠିକରି ଯଦି ଶୁଦ୍ଧ ସ୍ନାନ କରିକରି ଯଦି ଝାଡୁ ଟିକେ ନି ପିଟଲୁ, ବାସ୍, ବାସ୍। ସେ ବ୍ରାହ୍ମଣ ପତ୍ନୀ ହେଲେ ବି ତାହାକେ ଚାଣ୍ଡାଲୁଣୀରେ ଲେଖା। ସତ୍ କଥା, ପୁରାଣରେ ଯେନ୍ଟା ଲେଖା ଅଛେ ବିଲା। ତ ଇଟା ପ୍ରଥମ ପ୍ରହରର କଥା। ହଏ, ହଏ। ଦ୍ୱିତୀୟ ପହରେ ନିଜର ନାରୀ କେନ୍ ରୂପ ହେବା? କା ରୂପ ହେବା? ଆରେ ଦ୍ୱିତୀୟରେ ଶୁଦ୍ଧ ସ୍ନାନ କରି ଆସିବ। ଆରେ ତୁଳସୀ ଚଉରା ମୂଲେ ପାଣି ଢାଲିବ। ଆରେ ତୁଳସୀ ଚଉରା ମୂଲେ ପାଣି ଢାଲିବ। ସଖା, ନିଜର ମାଇକିନା ଯଦି ଶୁଦ୍ଧ ସ୍ନାନ କରିକରି ଆସିକରି ସକାଲେ ତୁଳସୀ ଚଉରା ମୂଲେ ପାଣି ଟିକେ ଦେଇ ପାରଲା। ବାସ୍, ବାସ୍। ସନ୍ଧ୍ୟା ଧୂପ କାଠି ଯଦି ପିତୃ ପିତ୍ରାକୁ ଯଦି ଅର୍ପଣ କରି ପାରଲା, ହଏ, ହଏ। ତାହାକେ କାଁ ବୋଲିକରି କୁହାହେବା? କାଁ ବୋଲି କୁହାହେବା? ସଚୀ ଇନ୍ଦ୍ରାଣୀ। ବାହ ଗୋ। ସଚୀ ଦେବୀ। ହଁ। ସବୁଦିନେ ସେ ତୁଳସୀ ପୂଜା କରୁଥିଲା, ସନ୍ଧ୍ୟା ଧୂପ କାଠି ପିତୃ ପିତ୍ରାକୁ ସେ ଶାନ୍ତି କରୁଥିଲେ। ହଁ, ହଁ। ତାକେ ସଚୀ ଇନ୍ଦ୍ରାଣୀ ରୂପ କୁହାସି। ବାସ୍, ବାସ୍, ବାସ୍। କିନ୍ତୁ ମା ମାନକେ ସବୁଦିନେ ତୁଳସୀ ପୂଜା କରନି ବୋଲ। ସବୁଦିନେ ତୁଳସୀ ପୂଜା ଗଛ ତଲେ ପାନି ଦେବ ମା, କିନ୍ତୁ ଗୁରୁବାର ଆର୍ ରବିବାର କେଭେ ନି ଦେବ। ବା, କାଁ ହେଲା ଯେ? କାଁ ହେଲା ଯେ? ବା, ସେନ ପାନି ଦେବ ବୋଲଛେ, ଫେର୍ ଫେର୍ ନାଇଁ ମନା କରୁଛି। ସପ୍ତାହକ 5 ଦିନ ଦେବ, ଗୁରୁବାର ଆର୍ ରବିବାର କେଭେ ନି ଦେବ। କାଁ ହେଲା ଯେ କହ? ନାଇଁ ଛାଡ଼େ ଆଜି, ମୁଇଁ ନାଇଁ ବାବୁ। ମୋର୍ ଗୁରୁ କହିଛନ୍। ସଖା, ବାବୁରେ, ଜଳନ୍ଧର ରୂପେ ଶ୍ରୀକୃଷ୍ଣ ଚନ୍ଦ୍ର ଯେ ବୃନ୍ଦାବତୀକେ ହରିଲେ। ଜଳନ୍ଧର ଅବତାର ହେଲେ କୃଷ୍ଣ ଭଗବାନ, ବୃନ୍ଦାବତୀକେ ହରଣ କଲେ। ଓ, ଗୁଣନ ହେଲେ କରିଥିତେ। ସଖା, ବାବୁରେ, ବୃନ୍ଦାବତୀକେ ହରିଲେ। ଆରେ! ସେହି ବୃନ୍ଦାବତୀ କୃଷ୍ଣଚନ୍ଦ୍ରକେ ରେ ଅଭିଶାପ ଦାନ କଲେ। ସଖା, ଯେତେବେଳେ ଜଳନ୍ଧରକେ ଶିବ ମାରି ନି ପାରଲେ, ହଁ, ହଁ। ତ ବୃନ୍ଦାବତୀକେ ଭଗବାନ ବିଷ୍ଣୁ ଜଳନ୍ଧର ରୂପ ହେଇକରି ହରଣ କଲେ। ବାସ୍, ବାସ୍। କିନ୍ତୁ ବୃନ୍ଦାବତୀ ଅଭିଶାପ ଦେଇଦେଲା। କାଁ ବୋଲି? ଇ ତୋର ପାଷାଣ ହୃଦୟରେ ଯେତେବେଲେ ମୋର୍ ସତୀ ତୋକେ ନଷ୍ଟ କରିଦେଲୁ ତୁଇ ସ୍ୱୟଂ ଭଗବାନ ହେଇକରି। ଆଚ୍ଛା, ଆଚ୍ଛା, ଆଚ୍ଛା। ଆଜିର୍ ଦିନୁ ତୋର ହୃଦୟ ପାଷାଣ ହେଇଯିବା ବୋଲି। ପାଷାଣ ହେଇଯିବା ବୋଲି। ସେଥିର୍ ଲାଗି କଳି ଯୁଗେ ପାଷାଣ ରୂପରେ ଭଗବାନ ଜନ୍ମ ହେଇଛନ୍। ବାସ୍, ବାସ୍। କିନ୍ତୁ କୃଷ୍ଣ କହିଲେ ବୃନ୍ଦାବତୀକେ, ହଁ, ହଁ। ତୁମେ ସିନା ଗୋ ବୃନ୍ଦାବତୀ, ହଁ। ମୁଇଁ ଜଗତର କଲ୍ୟାଣ ଲାଗି ତମକେ ମୁଇଁ ହରଣ କଲି। ହଁ। ଆର୍ ତମର ପତିକେ ମୁଇଁ ମରାଲି। ବାସ୍, ବାସ୍। ପୃଥିବୀକେ ଅତ୍ୟାଚାର କରିଦଉଥିଲା। ହଁ, ହଁ। ପୃଥିବୀର ଭାରା ସହି ନି ପାରୁଥିଲା। ତେଣୁ କରି ମୁଇଁ ଜଳନ୍ଧର ରୂପରେ ଯେତେବେଲେ ହରଣ କଲି, ହଁ, ହଁ। ତୁମେ ମତେ ଅଭିଶାପ ଦେଇଦେଲ, ପାଷାଣ ହେବା ମୋର କଳି ଯୁଗେ। ହଁ, ହଁ। କିନ୍ତୁ ତମକେ ମୁଇଁ ବର ପ୍ରଦାନ କରୁଛେଁ ବୋଇଲି। ଆଚ୍ଛା, କାଁ କାଁ ବୋଲିକରି ବର ଦେଲେ? କାଁ ବୋଲି? ଆଗୋ କଳି ଯୁଗେ ତୁମର ତୁଳସୀ ରୂପରେ ହୋଇବ ବୃକ୍ଷ ଜନମ। ବାଲାରେ! ବୃନ୍ଦା ଗୋ ହୋଇବୁ ତୁହି ଜନମ। ତୁଳସୀ ଚଉରାରେ ପାଣି ଢାଲିବେ ଗୋ କଳି ଯୁଗର ନାରୀ ପୁଣ। ମୁଇଁ ତମକେ ବରଦାନ କରୁଛେଁ। ହଁ, ହଁ। ତୁମେ ତୁଳସୀ ବୃକ୍ଷ ହେଇକରି ଜନ୍ମ ହେବ। ଦେଖା। ଆର୍ ଯେନ୍ ନାରୀ ତମକେ ସକାଳ ପାଇଲା ଶୁଦ୍ଧ ସ୍ନାନ କରିକି ପାନି ଟିକେ ଦେଇ ପାରବା, ତୁମେ ମୁକ୍ତି କରିଦେବା ତମକେ। ହେଲେ କାଁ ବୋଲିକରି କହିଛନ୍? କାଁ ବୋଲି? ଆଗୋ କଳି ଯୁଗେ ଯେଉଁ ନାରୀ ଗୋ ସଜନୀ ଆର୍ ଗୁରୁବାର ଦିନେ ଧନ। ହଁ। ବୃନ୍ଦା ଗୋ ରବିବାର ଦିନେ ଧନ। ତୁଳସୀ ଚଉରାର ମୂଳେ ପାଣି ଦେଲେ ଗୋ ଅଲକ୍ଷ୍ମା ପଶିବ ପୁଣ। କାଁ ବୋଇଲୁ, କାଁ ବୋଇଲୁ? ତ କଳି ଯୁଗରେ ଯେଉଁ ନାରୀ, ଇଟା କୃଷ୍ଣ ଭଗବାନ କହିଛନ୍ ବୃନ୍ଦାବତୀକେ। ହଁ, ହଁ। ତୁଇ ତୁଳସୀ ବୃକ୍ଷ ହେବୁ, କିନ୍ତୁ କଳି ଯୁଗରେ ଯେଉଁ ନାରୀ ଗୁରୁବାର ଦିନେ ରବିବାର ଦିନେ ତୋର ବୃକ୍ଷରେ ପାଣି ଢାଲବା, ହଏ। ତାର ଘରକେ ଦିନେ ନା ଦିନେ ଅଲକ୍ଷ୍ମୀ ପଶିଯିବା। ବାহ। ଇଟା ପୁରାଣରେ ପ୍ରମାଣ ଦେଇଛନ୍। ହଁ, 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 ହଁ। କାହିଁକି ଅଲକ୍ଷ୍ମୀ ପଶବା? କାହିଁକି? ତ ବୃନ୍ଦାବତୀଙ୍କର ସାଙ୍ଗରେ, ତୁଳସୀଙ୍କର ସାଙ୍ଗରେ କୃଷ୍ଣଙ୍କର ମିଳନ ହେସି ରବିବାର ଆର୍ ଗୁରୁବାର ଦିନେ। ସତ କାଁ ହୋ? ସଖା, ଆରେ ତେଣୁ କରି ସେହି କୃଷ୍ଣଙ୍କର ସଙ୍ଗେ ଆର୍ ବୃନ୍ଦାବତୀର ମିଳନ। ସେହି ଦିନ ବାବୁରେ ପାଣି ଯେ ଢାଲିବ ରେ କୂପ ବଢ଼ିଯିବ ପୁଣ। ସେଥିର୍ ଲାଗି ଗୁରୁବାର ଆର୍ ରବିବାର ଦିନେ ତୁଳସୀ ବୃକ୍ଷରେ ପାଣି ଢାଲବାର ନିଷେଧ। ହଁ, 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 ହଁ। ସଖା, କେବଳ ଗୁରୁବାର ଦିନେ ଲକ୍ଷ୍ମୀ ପୂଜା କରିପାରବ। ହଁ। ତେଣୁ କରି ଗୁରୁବାର ଦିନେ ବି ନିଷେଧ। ନିଷେଧ। ବୃନ୍ଦାବତୀ ଶିରରେ ପାଣି ଢାଲବାର ଲାଗି। ମା। ଇଟା କୃଷ୍ଣ କହିଦେଇଛନ୍। ହେ! ସଖା, ଇ ରବିବାର ଆର୍ ଗୁରୁବାର ଦିନେ ତୋର ସାଙ୍ଗେ ମୋର ମିଳନ ହେବା, ହଁ। ସେଥିଲାଗି ପାଣି ଢାଲବାର ନିଷେଧ ବୋଲିକରି ଅଭିଶାପ ଦେଇ ଦେଇଛନ୍। ଆଚ୍ଛା, ଆଚ୍ଛା, ଆଚ୍ଛା। ସଖା, ତ 2 ନମ୍ବରରେ ନିଜର ପତ୍ନୀ କେନ୍ ରୂପ ହେବା? ବାଃ, କାଁ ରୂପ ହେବା? ଆରେ ଶଚୀ ଇନ୍ଦ୍ରାଣୀ ରୂପକେ ହୋଇବ ରେ ମୂଢ଼ ମନ। ସଖା, ତ ଦ୍ୱିତୀୟ ପହରେ ଯଦି ସୁଦର୍ଶନ ନିଜର ନାରୀ ଆସିକରି ଯଦି ତୁଳସୀ ଚଉରା ମୂଲେ ପାନି ଟିକେ ଦେବା, ଲକ୍ଷ୍ମୀ ସନ୍ତୁଷ୍ଟ ହେସନ୍। ଶାନ୍ତି ହେବେ। ତ ଲକ୍ଷ୍ମୀଙ୍କର ଚାରଟା ହାତ। ହେ, ହେ। ଲକ୍ଷ୍ମୀ ଯାହାକେ ଦେବେ, ଘରର ପରିବାରର ଜଣେ କମାଲେ ବି ଚାରି ହାତେ ଲକ୍ଷ୍ମୀ ପ୍ରଦାନ କରିଦେବେ। ହଁ, ହଁ, ହଁ। କିନ୍ତୁ ଯାହାର ଘରକେ ଅଲକ୍ଷ୍ମା ପଶବା, ପରିବାର ସାରା କମାଲେ ବି ଗୁଟେ ହାତେ ଲକ୍ଷ୍ମୀ ନେଇଯିବେ। ନେଇଯିବେ। ସଖା, ତେଣୁକରି 3 ନମ୍ବରରେ କେନ୍ ରୂପ ନିଜର ମାଇକିନା ଧାରଣ କରବା? କା ରୂପ? ଆରେ ତୃତୀୟରେ ସୁଦର୍ଶନ କରି ଆସିବ। ଆରେ ଅନ୍ନ ବ୍ୟଞ୍ଜନ ରାନ୍ଧିଲେ ମାତା ହୋଇବ। ଆରେ ଅନ୍ନ ବ୍ୟଞ୍ଜନ ରାନ୍ଧିଲେ ମାତା ହୋଇବ। ସଖା, 3 ନମ୍ବରରେ ନିଜର ମାଇକିନା ଯେତେବେଲେ ଅନ୍ନ ବ୍ୟଞ୍ଜନ ରାନ୍ଧି କରି ସପରିବାରକେ ଯେତେବେଲେ ପାଳନ କରବା, ସେ ସମୟରେ ମାତା ରୂପ ଧାରଣ କରବା। ତେଣୁକରି କାଁ ବୋଲିଛନ୍ ଭୀମ ଭୋଇ ସନ୍ତ କବି? କାଁ ବୋଇଲେ? ଆରେ ମାତା ପୁତ୍ରଙ୍କର ଭାବ ରହିଥାଉ ସବୁଦିନ। ସମନରେ ବ୍ରହ୍ମରନ୍ଧ୍ରେ ତୋର ଭୋଗି ଯିବା, ପବନ ଗା ବ୍ରହ୍ମରନ୍ଧ୍ରେ ତୋର ଭୋଗି ଯିବା। ଚାଣ୍ଡାଳୁଣୀ ରୂପ, ହଁ। ଦ୍ୱିତୀୟରେ ସଚୀ ଇନ୍ଦ୍ରାଣୀ ରୂପ, ହଁ, ହଁ। ତୃତୀୟରେ ନିଜର ମାତା ରୂପ, ହଁ, ହଁ। ଚତୁର୍ଥରେ ଯେନ୍ ରୂପ ହେବା ତୋର ଜୀବନ ଯିବା ବଲତ। ଇ ବୁଆ, ବୁଆ, କେନ୍ତା ରୂପ ସେଟା? ସଖା, ଆରେ ଚତୁର୍ଥ ପ୍ରହରେ ବାବୁ ସନ୍ଧ୍ୟା ଆସିବ। ହଁ। ଆର୍ ସେ ସମୟେ ପତ୍ନୀ ଦୁର୍ଗା ରୂପ ହୋଇବ। କା ରୂପ? କାଳୀ ରୂପ ଧାରଣ କରବା। ଜୁହାର ବୁଆ। କେନ୍ତା? ଆଜି ଜ୍ଞାନଟେ ବତାଲୁ। କାଁ ହେଲା? ନାଲେ ବିହା ହେଇଥିତି ନ। କେନ୍ତା? ଆର୍ ନି ବିହା ହୁଏ, କାନ୍ ଧରି ହେନି। ବୁଆ, ତିନଟା ଟୁକେଲ ଆର୍ ଦୁଇଟା ପିଲା କେ ଘରେ ଦେଇଛେ? କେନ୍ଟା? ହେଟା। ହେଟା ମହାପୁରୁଷ ଜଗନ୍ନାଥ ଦେଇଛନ୍। ଓ, ବିନ୍ ବିହାରେ। ହଏ। ସଖା, ସନ୍ଧ୍ୟା ଯେତେବେଲେ ହେବା ନିଜର ନାରୀ, ହଁ। କାଳୀ ରୂପ ଧାରଣ କରବା। ସତେ କାଁ ବୋ? କାଳୀ ରୂପ ଯେତେବେଲେ ଧାରଣ କରବା, ସବୁଦିନେ କାଳୀ ରୂପ ଧାରଣ କରବା। ସବୁଦିନ? ତୋର ରକ୍ତକେ ସବୁଦିନେ ଶୋଷଣ କରବା। ମୁଇଁ ଛାଡ଼ମି ହେନ୍ତା ହେଲେ। ସଖା, ଆରେ ଚାଣ୍ଡାଲ ବଲେ ସକାଲ ପାଇଲେ ନେଇ ଯିବା ତୋର ଜୀବନ। ମୋର୍ ଜୀବନ ଯିବା ନାଇଁ ଗା, ସୁସ୍ଥ କରିଦେବା। ଇଛିନ୍ ଭଟାରୁ ଆସିଥିନୁ ଗୋ। ହଁ। ଇଛିନ୍ ଆସିଥିନୁ, ଦେଖ ତ କେନ୍ତା କରି ମରିଗଲେ ବୋଲି ଚୁଚ୍ଛାଟାକେ କାନ୍ଦୁଥିବା। ଚୁଚ୍ଛାଟାକେ ଖାଲି, ସତେ କେନ୍ତା ହେମାନଙ୍କରଟା ବାହାରି ପଡସି ଆଖି ଆଡୁ ବୋଲଛେ। ହେଲେ ସକାଲୁ, ସଖା, ଇ ସନ୍ଧ୍ୟା ହେଲେ ସବୁଦିନେ ଦୁର୍ଗା ରୂପ ଧରିକରି ତୋର ରକ୍ତକେ ଶୋଷଣ ଇଆଡ଼େ କରିଦେଇ ସାରିଲେନ। ଗଲୁ। ସେଥିର୍ଲାଗି ଚତୁର୍ଥ ପ୍ରହରେ, ହଁ। ଆରେ ଚତୁର୍ଥରେ ସନ୍ଧ୍ୟା ଆସି ପ୍ରକଟ ହେବ। ଆର୍ ସେ ସମୟ ପତ୍ନୀ କାଳୀ ରୂପ ହୋଇବ। ଚାଣ୍ଡାଲ ବଲେ ସକାଲ ପାଇଲେ ନେଇ ଯିବା ତୋର ଜୀବନ। ସମନରେ ବ୍ରହ୍ମରନ୍ଧ୍ରେ ତୋର ବହି ଯିବା। ପବନ ଗା ବ୍ରହ୍ମରନ୍ଧ୍ରେ ତୋର ବହି ଯିବା।